መርሐባ ብኩም ሐይሳም ወሐይሳት መተቅብለትና፣ ሰዓት 8 ጋብእ ሀላ፣ እግል እለ ሰዓት ለነዳላ አኽባር ቀበት ዐድ ወኻርጅ ቀድምኩም። ሰልፍ አርእስ አኽባር። ዮም እበ ገብአ መርመራታት 18 ነፈር ኮሮና ቫይረስ ክምሰል ረክበዮም ተአከደ። እብ በጣርየት ለልትሐረከ ዐጀላት መቶር ምን ወርሕ ማርስ ሰነት 2022 እት ዐድ እግል ልእተ ክምሰል ኢኮን ተአመረ። እት አቅሊም ጋሽ በርካ ወራታት ርያደት እግል አትሐሰሰዮት ጅህድ ሕበር ክምሰል ለአትሐዜ ትሸርሐ። እት ብሪጣንያ እት ቀበት 24 ሰዓት ሌጣ ዝያድ 90,000 ነፈር ቫይረስ ኮሮና ረክበዮም። ሐድ 98 ምን ምእት ምን ሸዐብ አፍጋኒስታን ነብረ ካፊ ክምሰል ኢረክብ ትሸርሐ። እት መዲነት ኦሳካ ጃፓን እት መብና ትጃረት እበ ለሳደፈ ነድ እብ ሑዱ 27 ነፈር ሞተው። ዲብ ተፋሲል አኽባር እግል ንትዓዴ። ሐብሬ ምን ውዛረት ዓፍየት። ዮም እት መራክዝ መርመራ ወክልኩል አቃሊም ምግብ፣ ግብለት፣ ቅብለት በሐር ቀያሕ ወግብለት በሐር ቀያሕ እበ ገብአ መርመራታት 18 ነፈር ኮሮና ቫይረስ ክምሰል ረክበዮም ተአከዳ። ህቶም ህዬ 12 ምን አቅሊም ምግብ በህለት ሰለስ ምን መራክዝ ክልኩል፣ ስዕ ህዬኒ ምን መራክዝ መርመራ ዲብ ገብኦ ዐናዊኖም፣ ክልኦት ምን ገጀረት፣ ዎርዎሮት ህዬ ምን አክርያ፣ ቲራቮሎ፣ ቁሸት፣ ዕዳጋ ሐሙስ፣ ዕዳጋ ዐርቢ፣ ከርስ መዲነት ወመዓስከር ደንደን፣ አርበዕ ምን መርከዝ መርመራ አቅሊም ግብለት በህለት ክልኦት ምን ማይድማ፣ ክልኦት ህዬን ምን እምነ ሐይሊ ክምሰልሁመ ዎርዎሮት ምን ባጽዕ አቅሊም ቅብለት በሐር ቀያሕ ወዐሰብ አቅሊም ግብለት በሐር ቀያሕ ቶም። እሊ ክእነ ዲብ ሀላ፣ ቫይረስ ኮሮና እንዴ ረክበዮም ከእት እስብዳልየት መራዐየት ገብእ እግሎም ለዐለት 11 ምን አቅሊም ምግብ፣ ዎሮት ህዬ ምን አቅሊም ጋሽ በርካ፣ ብዓመት 12 መዋጥን እንዴ ሐየው ልትሳርሖ ዲብ ሀለው፣ ወላድ 79 ወ75 ምን አቅሊም ምግብ ህዬ ትወፈው። እብ አሳስ እሊ ዓም ዕልብ ናይላ ኮሮና ቫይረስ ለረክበዮም መዋጥኒን አስክ እለ ዮመተ 70,731 ባጽሕ ሀላ። 70,521 ምን እሎም እንዴ ሐየው ለትሳርሐው፣ 67 ለትወፈው ወ143 ዲብ እስብዳልየት ልትዓለጆ ለህለው ቶም። ውዛረት ዓፍየት 17 ዲሰምበር ሰነት 2021። እብ በጠርየት ለልትሐረክ ዐጀላት መቶር ምን ወርሕ ማርስ ሰነት 2022 እት ዐድ እግል ልእተ ክምሰል ኢልትሰመሕ እሉ በዐል መዝ መዋሰላት ምድር አትአመራ። ታምም ጽበጡ ምን ሓምድ አቡበከር። እብ በጣርየት ለልትሐረክ ዐጀላት መቶር ምን ወርሕ ማርስ 2022 እት ዐድ እግል ልእተ ክምሰል ኢልትሰመሕ እሉ በዐል መዝ መዋሰላት ምድር አትአመራ። እት ውዛረት መዋሰላት ወእትሳላት ናይ ዶሉ ሙዲር ዓም በዐል መዝ መዋሰላት ምድር አሰይድ ፋንኤል ጸጋይ እግል ኤሪና እተ ሀበየ ሐብሬ፣ እብ አሳስለ እት ዮም 12 ዲሰምበር እት ጀሪደት ኤሪትርየ ሐዳስ ለፈግረ ቃኑንያይ አትአመሮት፣ ቀደም እለ እብ በጣርያት ለልትሐረክ ዐጀላት መቶር ለአተው አው ጻብጣም ለህለው አንፋር፣ አስክ ደንጎበ ወርሕ ማርስ 2022 እት ቅስም ጀማርክ ደራይብ ለደፍዐው እቡ ወሳይቅ፣ ዕልብ ጅንስየት ወለዛበው እቡ ቃኑንያይ ፈዋቲር እንደ ጸብጠው በርናምጅ ተስጂል ወውድየት ዕላመት በህለት ታርገት እግል ሊደው ላከ። እት በዐል መዝ መዋሰላት ምድር ለልትሰጀል እብ በጣርያት ለልትሐረክ ዐጀላት መቶር፣ ቃኑንያይ ፈዋቲር ዝቤ ዐፍሽ ናይ ውዛረት ማልየት እግል ለህለ እሉ ላዝም ክምቱ ለሐበረ ሰይድ ፋንኤል፣ ክምሰል ኩለን እብ ብትሮል፣ ከህረበት ወጃዝ ለልትሐረክ መካይን፣ እብ በጣርያት ለሸቀ ዐጀላት መቶርመ እብ አዋጅ በዐል መዝ መዋሰላት ምድር፣ ዕልብ 174.213 እግል ልትቀየድ ክምሰል ቡ ወደሐ። አሰይድ ፋንኤል እብ ተውሳክ አስክ 30 ማርስ 2022 ዓማሮም ዝያድ 18 ሰነት ለቶም አንፋር፣ ናይላ እብ በጣርያት ለልትሐረክ ዐጀላት መቶር እት ሙአሰሳት ተዕሊም ሰወጎት መኪነት ድራሰት እብ ሸርሕ እንደ ነስአው እብ ገበይ በዐል መዝ መዋሰላት ምድር ናይ ሸርሕ ወፍዕል እምተሓን ክምሰል ገብእ እሎም፣ ሩኸስ መኪነት ለቦም ላኪን ለእብ ሸርሕ ለልትሀየብ እምተሓን ክምሰል ኢከስሶም አትአመረ። ናይ ዶሉ ሙዲር ዓም በዐል መዝ መዋሰላት ምድር አሰይድ ፋንኤል ጸጋይ ደንጎባ፣ አንፋር ናይላ እብ በጣርያት ወብትሮል ለልትሐረክ ዐጀላት መጦር ካስኮ በህለት ሕጌ ረአስ እግል ሊደው ላዝም ክምቱ እሸሬሕ፣ እት መደት አምሱይ እት ዕንታት መደረት ለኢሰብብ መብረሀት እግል ልትነፍዖ፣ ዝያድ ኦሮ ነፈር ወምን ቅያስ ወለዐል ጽዕነት እግል ልጽዐኖ ምኑዕ ክምቱ፣ እግል እሊ እት ዐመል ለኢተርጅሞ ህዬ እብ ኪደት ቃኑን ትራፊክ እንደ ሸከው ክምሰል ልጃዘው አፍሀመ። ናይ ዶሉ ሙዲር ዓም በዓል መዝ መዋሰላት ምድር አሰይድ ፋንኤል ጸጋይ እደንጎባ፣ አንፋር ናይላ እብ ባጣርያት ወብትሮል ለልትሐረክ ዐጀላት መቶር ካስኮ በህለት ሕገ ረአስ እግል ሊደው ላዝም ክም ትሸሬሕ፣ እት መደት አምሱይ እት ዕንታት መደረት ለኢሰብብ መብረሀት እግል ልትነፍዖ፣ ዝያድ ኦሮ ነፈር ወምን ቅያስ ወለዐል ጽዕነት እግል ልጽዐኖ ምኑዕ ክምቱ፣ እግል እሊ እት ዐመል ለኢተርጅሞ ህዬ እብ ኪደት ቃኑን ትራፊክ እንደ ሸከው ክምሰል ልጃዘው አፍሀማ። ሓክም እቅሊም ጋሽ በርካ ሰፊር መሕሙድ ዐሊ ሕሩይ ሐዋን ለሀላ ወራታት ርያደት እብ ዓመት ሰዓይ ሄኒ እብ ፍንቱይ እንደ ሐሶሳ እት መጃግራይ እግል ልትዓደ ዝያድ መትሐሳር እግል ልትሀየቡ ትላካ። እት ባርንቱ ምስል ለከስሶም አጅህዘት ወአትሌታት እተ ለወደዩ ህድግ ሰፊር መሕሙድ፣ ቀደም እላ አትሌታት እቅሊም ጋሽ በርካ እት ወጠንያይ ወእድንያይ ጅግራታት ዐውቴታት ዐባይ ሰጅሎ ምንመ ዐለው፣ ሐቆሁ ላኪን መጃገረቶም እት ሀጎገ ክምሰል መጸት ዲብ ሸርሕ፣ ለርያደት እግል ተሐሶሴ እተ ለገብእ በርናምጅ እዳረት እቅሊም ጋሽ በርካ እት ነዘሞት ወአትናያት አትሌታት እብ መትሐሳር ክምሰል ትከድም ወደሐ። ረኢስ ፌዴሬሽን አትሌቲክስ አሰይድ ዳዊት ካላላ ብተረቱ፣ ለእቅሊም ለቡቱ ጃንብ ፈዳብ እንደ ዘክረ፣ ለዐለት በቃዐት ክምሰል በዲራ እግል ተዐቅብል ለትሰዴ ውጢት አርደት እግል ትድፋዕ ጅህድ ሕበር ክምሰል ለአትሐዘ ወደሐ። አትሌት ብርሃነ ጸጋይ ሄኒ ቀደም እላ እት ወጠንያይ ወእድንያይ ጅግራታት መትጃግራይ ወዕዉታም አትሌታት ለአፈረ ለዐለ እቅሊም ጋሽ በርካ፣ እትሊ ወክድ ላኪን በቃዐቱ እት መሻረከት ሌጠ ክሪት ክምሰል ህሌት፣ እሊ ህዬ እት መትነዛም ወእዳረት ለሀላ መሻክል ለለርእ ክምሰልቱ ዲብ ለሐብር፣ እዳረት እቅሊም ለመጃል እግል ተሐሶሴ ምስዳር እግል ትንሳእ ወእብ ደረጀት እቅሊም እግል አትሌታት ለከምክም ናዲ እግል ልትአሰስ አትፋቀዳ። እት ደንጎባ እት ወርሕ ኦክቶበር ሰነት 2022 እቅሊም ጋሽ በርካ እንደ ወከለው፣ እት መዲነት መንደፈረ እተ ለገብአ ወጠንያይ ጅግራ ሰር ማራቶን ለሻረከው ወለተዓወተው አትሌታት ጀዋእዝ ወአትናያት ገብአት እግሎም። እት ሙዲርየት ሐልሐል በርናምጅ መትከምካም ሸዐብ 80 ምን ምእት ምኑ ክምሰል ትሰርገላ ለታርፍ ሀላ በርናምጅ መትከምካም እግል ልትሰርገል ሄኒ ጅህድ ትሩድ ክምሰል ገብእ ሀላ ሙዲር ለሙዲርየት አሰይድ ግርማጼን አብርሃ ሐበራ። ስታት ሽብህ መዳይን ሐልሐል መለብሶ ወቀርጸት እንደ ተመ፣ እግል 480 ዓይላት ቅጣዕ አራዲ ክምሰል ተሀየበ ለሸርሐ አሰይድ ግርማጼን፣ መትመዳድ ከደማት እጅትማዕየት እንደ ተአከደ፣ መዋጥኒን መራበረቶም ጣፍሐት እግል ልሳይሮ፣ አስክ እላ ለኢትከምከመያ ደገጊት እት ምግባይት አካን እግል ልትከምከመ አትፋቀዳ። እት ከደማት እጅትማዕየት ለልትዘከር መጋድዕ ክምሰል አለቡ ዲብ ሸርሕ ሄኒ፣ እግል ሽብህ መዲነት ሐልሐል እት ክልኤ ካፍለ ለሀላ ሕሊል ጀንጌናይት መብዝሑ ዶል እብ ኬዋት ሳናይ ገብእ እሉ ምንመ ሀላ፣ አው ምንመ ዐለ፣ ሕሉል ዳይም ሰበት ኢትረከበት ምኑ፣ አስክ ደንጎባ ወርሕ ዲሰምበር እብ መዓወነት ሸዐብ ወሕኩመት አትሓያስ እግል ልግበእ እሉ በርናምጅ ክምሰል ሀላ ወደሐ። አሰይድ ግርማጼን እንደ አትላ እት እዳረት ደዋዬሕ ፈንሸበኩ፣ መለብሶ ወገበይ ለቡ ለሀላ መጋድዕ ማይ ሲቶ እግል ልርሄ፣ ለከርበ አላት ጣቀት ጸሓይ እግል ልስኔ ወከዛን እንደ ትሸቀ ዔማት ማይ እግል አድመኖት ሕፍዝ ገብእ ክምሰል ሀላ ሐበራ። ምን መዲነት ከረን እብ እንክር ቅብለት 45 ኪሎ ሜትር ራይመት ለትትረከብ ሙዲርየት ሐልሐል፣ ሐቲ ዕያደት፣ ሰለስ መርከዝ ዓፍየት፣ 11 ረውደት፣ 10 ናይ አወላይ፣ ሰቡዕ ናይ ምግባይት ወክልኤ ናይ ካልኣይት ደረጀት መዳርስ ክምሰልሁመ ለትፈናተ ጅንስ አካል፣ ሐምሌ ወፈዋክህ ለልትዐመር እቱ አራዲ ወጂብ ክምሰል መልክ ልትአመር። እት ሙዲርየት ዐረዛ ምን ዐዲ ግሮቶ እት ላዕላይ ዐዲ ለተአቴ 17 ኪሎ ሜትር ለሪማ ረድምየት፣ ስካን እዳረት ደዋዬሕ ዴጋ ሜሜት ምስል ደረሳ ወሙደርሲን እንደ ተዓወነው እበ ለሰርገለዋ ኬዋ ሰኔት። መስኡል ለእዳረት ደዋዬሕ ለሀበየ ሐብሬ፣ ስካን ማሎም ወነሐረው እንደ አትመቃርሖ እበ ለነስአወ መባደረት ለኸጥ ናይ ዶሉ ሐል ራክብ ክምሰል ሀለ ዲብ ሸርሕ፣ እግል ሐል አሳሲ ሰዳይት ማሽነሪ እግል ትግበእ እሉ ጠልበው። እት ኬዋ ለትፈረረው እብ ጀሀቶም ለምን አግዳ ኸጥ ጽርግያ መንደፈረ ማይ ድማ እንደ ትበገሰ፣ አስክ እዳረት ደዋዬሕ ብህኑ ጄሜል ለበጽሕ እግል 10 ዐዶታት ለከድም ዝያድ 40 ኪሎ ሜትር ኸጥ እት መንበረት እቅትሳዶም ለቡ አሀምየት እብ መቅደረቶም ለአሰንዉ ክምሰል ጸንሐው፣ አስክ ለሐል አሳሲ ክምሰል ኢረክበው፣ አስክ ለሐል ረክቦ ህዬ ለወራት ክምሰል ለአተላልዉ አፍሀመው። እዳረት ደዋዬሕ ዴጎ ሜሜት ምን ዐረዘ እብ እንክር ግብለት ምፍጋር ጸሓይ ሐድ 38 ኪሎ ሜትር ራይመት ትትረከብ። ኸበር እስትሽሃድ። ገዲም ሙናድል መሕሙድ እብራሂም ሰዓድ አቡ ጠሪግ እት ዮም 16 ዲሰምበር እት 79 ዕምሩ እብ ሕማም አስተሽሀዳ። እት ሰነት 1965 እት ጀብሀት ተሕሪር ኤሪትርያ ለተሓበረ ገዲም ሙናድል መሕሙድ፣ አስክ ሰነት 1980 እት ጄሽ ሐርብ ወጅሃዝ ሕክምና ሐቆ ሕርየቴ እት ሰነት 1992 እት ጀብሀት ሸዕብየት ተሕሪር ኤሪትርያ ሐቆ ተሓበረ ሄኒ እት ሎጂስቲክ ኮር 491 እንዳ ገብአ፣ እግል ሸዕቡ ወወጠኑ እብ መትሰባል ለከድመ ምሒርባይ ቱ። ምን ሰነት 1974 አስክ አምዕል እስትሽሃዱ ሄኒ፣ ክምሰል ምስኩን መርዒት ለለሐዜ እት ሐንቲ ውዛረት ዐመል ወመንገፎ እጅትማዕየት መራዐየት ገብእ እግሉ ለዐለት ቱ። ዓደት ቀብር ገዲም ሙናድል መሕሙድ እብራሂም እት ዮም 16 ዲሰምበር አልዐስር እት መቃብር ምሔርበት ከረን ተመት። ውዛረት ዐመል ወመንገፎ እጅትማዕየት እብ እስትሽሃድ ሙናድል መሕሙድ እብራሂም ለትሰመዐ ሐዘን ዲብ ሸርሕ፣ እግል ዓኢላቱ መልህያሙ እት ንዳል ወመሻቂቱ ኤማን ወሰብር ለሀበኩም ትብል። ሓይሳም ወሓይሳት መተቅብለትና ሐቆላ መትዓደይት ዲብ አክባር ካርጅ እግል ንትዓደ። አክባር ካርጅ። እት ብሪጣንያ እት ቀበት 24 ሳዐት ሌጠ ዝያድ 88,000 ነፈር ቫይረስ ኮሮና ክምሰል ረክበዮም ተቃሪር ዓፍየት ናይለ ዐድ ሸርሖ። ሐድ 1700 ምነ አረይ ለገብአው እብለ ሐዲስ ሸክሉ ለበደላ ኦሚክሮን ለትረከበው ክምሰልቶም ለተቃሪር ሸርሖ። እብሊ እት ሸቃላት ለትካሬት ሕኩመት ብሪጣንያ ሸዐብ አርወሐቱ እግል ለአንግፍ መደጋግ እግል ሊደ ወሽሩጣት ዳፍዖት ቫይረስ ኮሮና እብ ዋጅብ እግል ለሐሽም ትላኬት። እት ብሪጣንያ ዓም ዕልብ ናይለ ኮሮና ቫይረስ ለረክበዮም አንፋር ዝያድ 11 ሚልዮን ወወፋት ሐድ 174,000 ባጽሕ ሀላ። እብ ብዝሐ ለልዕል ሀላ ሸክሉ ለበደል ለሀላ ኦሚክሮን እብ ፍንቱይ እት ኤውሮጳ ፈርሀት ዐባይ ካልእ ክምሰል ሀላ ምኤምረት ናይለ መጃል ሐብሮ። ኦሚክሮን እብ ሸፋግ እግል ልልዐ ክምሰል ቀድር ለምኤምረት ዲብ ሸርሖ ጻንሓም ቶም። መትአታታይ ዐስከርየት ናይ ካርጅ ለአስባቡ መሻክል ሐድ 98 ምን ምእት ምን ሸዐብ አፍጋኒስታን ነብረ ካፊ ክምሰል ኢረክብ ተሐበራ። ለዕልብ ምን ክፍለት ናይላ እተ ለህሌና ሰነት እብ 17 ምን ምእት ክምሰል ዜዳ ተቃሪር ሙነዘመት መጅልስ ቅራን ለሐብሮ። ሰዳይት ሻፍገት ምና ኢትትረከብ ሐቆ ኢትረከበት ህዬ እት ሰነት 2022 መዓወነት ሻፍገት ናይላ ለሐዙ ውላድ አፍጋኒስታን ዕልቦም እብ ዕጹፋት እግል ሊዚድ ክምሰል ቀድር ምን ጽባብሑ ወግም ልትሀየብ ሀላ። ምነ ሐልፈ ወርሕ ኦገስት እት አፍጋኒስታን ትመርሕ ለህሌት ጣሊባን ለመጋድዕ እግል አረዮት እብ አሜሪካ ጽቡጥ ለሀላ 10 ቢልዮን ዶላር እግል ልትሰማሕ ትትላከ ጻንሐት ተ። እት አፍጋኒስታን እግል 20 ሰነት ለአተላላ መትአታታይ ዐስከርየት እምበላ እት አዳም ወመስኩበት ለሰብቡ መሻክል እብ ቀሊል እግል ልርሀ ለኢቀድር መሻክል እቅትሳድ ሰብብ ክምሰል ሀላ መተቅብለት ናይለ ድዋር ለአፍህሞም። ዮም 17 ዲሰምበር እት መዲነት ኦሳካ ጃፓን እት በዐል ሰማን ጣብቅ መብና ናይ ትጃረት እበ ለሳደፈ ነድ እብ ሑዱ 27 ነፈር ክምሰል ሞተው ተሐበረ። ለነድ እበ ለሰበበዩ ትናን ብዝሓም አንፋር ምስል ንዛም አተንፈሶት ለልትጻበጥ ሕማማት ራክቦም ሰበት ህላ፣ መራዐየት ሕክምና ትገብእ እግሎም ክምሰል ህሌት ለሰብ መዝ ጃፓን ሐበረው። እምበል እሊ፣ እብ ሰበብ ለነድ እት ሙምተለካት መደረት ዐባይ ክምሰል ጀሬት ለሰብ ሰልጠት እብ ተውሳክ ለአፍህሞ። ሰበብላ ብቆት ነድ እግል ትትፈረግ መርመራታት ገብእ ክምሰል ሀላ ተአመረ። ሓይሳም ወሓይሳት መተቅብለትና መተሓባትኩም ዲብ ንሐምድ እግል ለሰዓት ለለዳለ አክባር ዲብላ ታምም ሀላ። ርእስ አክባር ብትግማን። ዮም እበ ገብአ መርመራ 18 ነፈር ኮሮና ቫይረስ ረክበዮም። እብ በጣርየት ለልትሐረከ ዐጀላት መቶር ምን ወርሕ ማርስ ሰነት 2022 እት ዐድ እግል ልእተ ክምሰል ኢኮን ተአመረ። እት አቅሊም ጋሽ በርካ ወራታት ርያደት እግል አትሐሳስዮት ጅህድ ሕበር ክምሰል ለአትሐዘ ትሸርሐ። እት ብሪጣንያ እት ቀበት 24 ሰዓት ሌጠ ዝያድ 90,000 ነፈር ቫይረስ ኮሮና ረክበዮም። ሐድ 98% ምን ሸዕብ አፍጋኒስታን ነብረ ካፊ ክምሰል ኢረክብ ትሸርሐ። እት መዲነት ኦሳካ ጃፓን እት መብና ትጃረት እበ ለሳደፈ ነድ ሐድ 27 ነፈር ሞተው። አኽባር ዲብላ ታማም ሀላ፣ ደሐን መየው።